ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ନିଂ, ଜୟ ମା ସମଲେଇ। ଆରେ ଇହାନି କିନି 11 ବାଜି 8 ମିନିଟ୍ ହେଲା। ଜୁହାର। ଚାଲ, ମୁଇଁ କିନି ଉତରେ ସାରିଲିନ, ଲଟା ଉତରେ ସାରିଲିନ। ଆର୍ ଭେଇଟା ତାର ବାସି ଦିନେ। ଇଟା ଦେଖ, ମୁଇଁ ଆସିଲିନ ମୋର୍ ମା ଘରକେ, ମୋର୍ ମାମୁଁ ଘର୍ ନ ଇଟା ଅଛୁ। ଦେଖ, ଇଟା ମୋର୍ ଭାଇ ସାନଟା ଅନୁପ। ଆଉ ଦେଖ, ଆମର୍ ମାତାକେ ଦେଖ। ମାମା, ହାଇ କରିଦିଅ ମାମା, ହାଇ କରିଦିଅ। ମାମା ଦେଖ, କେନ୍ତା ହେଇଛନ୍ ଆଜି। ଉତରି ସାରିନ, ମୁଇଁ ଉତରାଟା ଖାଲି ଫଟୋ ଦେଇଦେମି, ଆପଣମାନେ ଖାଲି ଦେଖିବେ। ଆଉ ଭିଡ଼ିଓ ନାଇଁ କରିନ ମୁଇଁ, ଟାଇମ୍ ନି ମିଲଲା, ଲେଟ୍ କେ ହେନୁ ଆସିଲୁ କିନି, ଆସିନୁ ହେଟା କରି ସାରିଲୁ, ଆର୍ ଆସିନୁ ଖାଇବା। ନାନୀ ବଡ଼ମା ଝି ବି ହେଇଛନ୍। ଚାଲ, ଆପଣମାନଙ୍କୁ ଭେଟାମି। ଦେଖ, ଏଇଟା ଦିଦି, ବଡ଼ମା ଝି। କାଣା କରୁଛ ମ୍ୟାଡ଼ାମ୍? କାଣା ରାନ୍ଧିଛ? ହେଣ୍ଡୁଆ। ହେଣ୍ଡୁଆ ପାରା କରୁଛ ବାସି ଖାଇବା ଲାଗି। ଶାଗ୍ ଦାଏଲ୍ ହେଲାନ, ଗରମ ଭାତ ବି ଖାଇଲେ ହେବା। ମାମୁଁ ମେନ୍ ନାଇନ, ଆମ ଘରର୍ ମା ବି ନାଇନ, ଯାଇଛନ୍ ଭିଆକେନ୍ ନିକେ। ମାମୁଁ ମେନ୍ ବି ନାଇନ, ବଲାଙ୍ଗୀର ଯାଇଛନ୍। ଆମେ ଆସିଛୁ, ଏଟା ଖାଉଛୁ ଆର୍ ଖାଉଛୁ। ମାମା, ଇଆଡ଼େ ଦେଖ ବେଟା। ଶ୍ରୀମୟୀ ମାମା। ବୁଲୁଛେ ନା, ଆସଲା ବେଲୁ ଘାଏ ବି ନି ଥାକବା। ଦେଖ ଏଟା। ହେଲାନ କେଁ, ହେଣ୍ଡୁଆ ପତାଟା? ବଡ଼ମାର୍ ପୁଅ, ଭାଇ। ନାନୀ ନିକେ ଯିମା ଚାଲ। କିଏ ହେଲେ ସେ ମୋର୍ ସବସ୍କ୍ରାଇବର ମାନେ। ନାନୀ ଦେଖ ଏଟା। ଉଠି ବସି ନି ପାରବା, ଖାଇ ବି ଭଲସେ ନି ପାରବା ନ। ବାଲ୍ ବି କାଟି ଦେଇଛନ୍। ନାଇଁ ସେ। ସବସ୍କ୍ରାଇବର ମାନେ ବୋଲେ ମୁଇଁ ଛାଡ଼ସି ଏଟା, ୟୁଟ୍ୟୁବରେ ଛାଡ଼ସି। କିଏ କି ଭିଡ଼ିଓ ବନଉଛୁ? ୟୁଟ୍ୟୁବରେ ଛାଡ଼ସି। ସବସ୍କ୍ରାଇବ କରିଦେବ ବଲ୍। କି ଅନଲାଇନ୍ କି? ଅନଲାଇନ୍ ନୁହେଁ ସେ, ଛାଡ଼ମି। ଚ୍ୟାନେଲ୍କେ ସବସ୍କ୍ରାଇବ କରିଦେବ, ପ୍ଲିଜ୍, ପ୍ଲିଜ୍। ଆମେ ଏତେ ମେହନତରେ କରୁଛୁ, ଆର୍ ଆପଣମାନେ ସବସ୍କ୍ରାଇବ ନି କରବା ନା? ଏଟା ଦେଖ। ମାମା କାଣା ପାଇଲେ ଦେଖ, ଚାବି ପାଇଲେ। ଚାଲୁନ୍, ତାନେ ବାସି ଭାତ ଖାଇମୁ। ଉପାସ ଲେ ମୁହଁ ବି କେନ୍ତା ଦିଶିଲାନେ। ଦେଖୁନ୍, ଆମର ବାସି ଭାତ ଖାଇବା ଟାଇମ୍ ଆସିଗଲାନ। ବାସି ଭାତ ଖାଉଛୁ ଦେଖ ନାନୀ ସାଙ୍ଗେ। ମାମା, ଇଆଡ଼େ ଆସ, ଇଆଡ଼େ ଆସ ବେଟା ତୁମେ। ଧର, ତୁମେ ଚକୋଲେଟ୍ ଧର। ଚାଲ ଖାଇମା ବାସି ଭାତ। ଏଇଟା ଆସ ମ୍ୟାଡ଼ାମ୍ ବନ୍ଧୁ। ହ୍ୟାଲୋ। ଯିବ କେଁ? ଯିବ କେଁ ବୋଲଛେ? ନେଇ যাব ନା କେଁ? ତୁମେ ତ ବାହାରା। କି କି? ବାହାରେ ତ ଅଛି। କାଲି, ଆଜି ଷ୍ଟାର୍ଟ ହେବା। ମୋର୍ ନନ୍ଦ ହେ। କାଲି କାହା ସାଙ୍ଗେ ହବ? ଆଉ କାଲି କି ମିଳିଲେ ଆସିବ। ବାହାରେ ତ ଅଛି। ମାମୁଁ ଘରେ କେତେ ଦିନ ସାରା ଉପାସ ରହିକରି କିନି ବାସି ଭାତ ଖାଇବାକେ ଜୀବନ ଫିରଲାନ। ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛୁ କାଁ ଗୁଟେ? କେତେ ସବସ୍କ୍ରାଇବର ଅଛନ୍? ଦୁଇ। ହେଲା? ତୁମେ ବେଟା ଧର, ଆ ଚକୁଳି। ଭିଡ଼ିଓ କଲିଂ କର। ସେ ବ୍ୟାସର ବନା ଭିଡ଼ିଓ। ବ୍ୟାସର ବନା। ହେଲା, ବହୁତ ଦେଖିଛୁ କାଁ ହେଟା? ଆବ୍ୟାର ତ। ଆବ୍ୟା। ଲଭଲି ଆବ୍ୟା। ହଁ। ହଁ। ହ୍ୟାଲୋ ଫ୍ରେଣ୍ଡସ୍, ଆମେ ଖାଇଦେସୁଁ ଭାତ। ଶ୍ରୀମୟୀ ମା ଦେଖ। ଶ୍ରୀମୟୀ ମାମା ହେଟା ଡୁଙ୍ଗୁଥିଲେ। ଆମେ ଚାଲ ଖାଇସାରିଲା ପରେ କଥା ଲାଗ୍ମା, ଖାଇଦେସୁଁ ଆରୁ। ଦେଖ, ନାନୀ ଘରେ ପଲଉଛନ୍ ନା, ବଡ଼ ମା ଘରେ, ଭାଇ। ଭିଡ଼ିଓ ହଉଛି। କାଁ କହୁଛ ରେ ମନୋଜ? ଭିଡ଼ିଓ କରୁଛୁ? ମୋବାଇଲ ଯାକୁଛି, କାଁ କହୁଛ? ଛାଡ଼ିଦେବି। ଛାଡ଼ମି ଏଟା। ଦେଖ, ବାହାରେ ଏଟା। ଭାଇ ଫୁଲ୍ ତୋଲୁଛେ। କାକର ଗୁରେ ଫୁଲ୍ ତୋଲୁଛେ, ଗଛ ଏତେ ସୁନ୍ଦର ଦିଶୁଛେ ଆରୁ। ଭଲସେ ତୁଲି ନି ଜାନବା, କାଣା ଦେବୁ? ଦାଦା, ବଡ଼ ଦାଦା, ମୋର ବଡ଼ଟା। ହେଟା ଛାଡ଼ୁ। କାଁ? ଏନା କାଟି ଦେ ବସ। ଦେଖ, ଏଇଟା ହଉଛେ ଅନୁ। ଶଙ୍କର ନୁ ସାନ୍ ଲେକିନ୍ ଶଙ୍କର ନୁ ବଡ଼ ଦିଶଛି। ତତୁଛେ ଗୋ, ଏଟା ତତୁଛେ ଗୋ। ଶଙ୍କର ନୁ ବଡ଼ ଦାଦା। ହଁ, ତାହେଲେ ଜମା। ଏଟା ବାହାର ରାସ୍ତାଟା। ଏଟା ଅନୁ ଭାଇ ମାତ୍ର 9 ପଡ଼ିଛି। ଏହାନେ ପଲାବେ ନ ଦାଦା ଆର୍ ବଡ଼ମାର୍ ଝି, ଆର୍ ବଡ଼ମାର୍ କରି। ଏ ଚଷମା, ଚଷମା ମୋର୍। ବଡ଼ମାକେ ପଚାରିଥିଲି। ଚଷମା କେନେ ରଖିଲି? ଏଟା, ଆବାଇ ଟିକେ କରିଥିସି। ଏଲା ରେ। ଏଲା ରେ ମୋର୍ ସୁନା ଝିଅ ଏ। ୟୁଟ୍ୟୁବରେ। ବାହାରକୁ ବୁଲି ଯିବା ପାଇଁ, ଯିବା ପାଇଁ। ଶ୍ରୀମୟୀ ମାମା ବି ସାଙ୍ଗେ ଯାଉଛନ୍। କାନ୍ଦି କୁନ୍ଦା କରି। ଟାଟା। ଟାଟା କରିଦେ ବେଟା। ଟାଟା। ସ୍କୁଲ ଦେଖ, ସାମନା ଅଛେ ମାମୁଁ ଘର। ଫୁଲ ଗଛ ମାନେ, ଫୁଲ ଗଛ। ଫୁଲ ତୁଲିବୁ? ତୁଲ। ଦେଖୋ, ଦେଖୋ। ଠିକ୍ ଅଛେ ସେ ଫ୍ରେଣ୍ଡସ୍, ଇନ ମୁଇଁ ରଖୁଛେଁ ନ। ବାଏ, ଟାଟା।